ຄັບ ທ່ານອາຈານໂອຄັບ ແນະນຳຕົວໜ່ອຍຄັບ. ສະຫວັດດີຄັບ ໂອ ອະພິຊາ ລັດຕະນະກຸນວິນິດຄັບ. ຄັບ ແລະວັນນີ້ເຮົາມາຢູ່ໃນສວນຢາງຂອງເຈົ້າຂອງສວນຢາງ ຢາກໃຫ້ເຈົ້າຂອງສວນຢາງນະຄັບ ແນະນຳຕົວດ້ວຍຄັບ. ຄັບ ເຈົ້າ ສະບາຍດີເນາະ ຂ້ອຍຊື່ອາຍົງເນາະ ຢູ່ທີ່ລ່ອງຊານ ແຂວງໄຊສົມບູນ. ຢູ່ແຂວງໄຊສົມບູນເນາະ. ເຈົ້າ. ນະຄັບ ວັນນີ້ເຮົາເດີນທາງມານະຄັບ ມາດູສວນຢາງຂອງອາຍົງນະຄັບ ອາຍົງປູກຢາງມາແລ້ວກີ່ປີຄັບ? ປະມານ 21 ປີ ເພາະວ່າ 21 ປີ 2004 ມາ. ຄັບ 21 ປີເນາະ ຈຳນວນກີ່ໄຮ່ຄັບ? ທີ່ປູກກໍປະມານ 17 ເຮັກຕາ. 17 ເຮັກຕາ. ຄັບ ນະຄັບ ກໍຄືປະມານ 130 ກວ່າໄຮ່ນະຄັບ ກ່ອນໜ້ານີ້ທີ່ປູກຢາງເນີ້ຍ ອາຍົງເຈີບັນຫາອະໄລບ້າງຄັບ? ກ່ອນທີ່ເຮົາມາປູກຢາງເນາະ ຫຼັງຈາກທີ່ໄດ້ກຣີດ ມີອາຍຸການຮອດ 10 ປີ ແລ້ວເຮົາກຣີດໄດ້ປະມານ 3 ປີ ແລ້ວຈະມີອາການແບບວ່າ ຕົ້ນມັນຈະຕາຍຕິດກັນ ແລ້ວກໍຕາຍແຫ້ງຕາຍໜຶ້ງປະມານນັ້ນ. ແລ້ວອາຍົງຫາວິທີການແກ້ບັນຫາໄໝ ກ່ອນທີ່ຈະຮູ້ຈັກກັບຄູ່ຫູເວີແພນ? ກ່ອນຈະມາຮູ້ຈັກກໍຄືເຄີຍໃຊ້ມາກ່ອນ. ຄັບ ເຄີຍໃຊ້ສິນຄ້າຈາກທ້ອງຕະຫຼາດເນາະ. ຄັບ ກໍຄືເຮົາກໍບໍ່ຮູ້ວ່າຊິງເກີນໃດເນາະ ແຕ່ວ່າເຮົາກໍບໍ່ຮູ້ວ່າມີຕົວຕົນຫຼືບໍ່ມີເນາະ ແຕ່ວ່າເຮົາໃຊ້ໄປໂດຍທີ່ວ່າເຮົາຢາກໄດ້ນ້ຳຢາງ. ຄັບ ໃຊ້ແລ້ວ ມາດູແລແລ້ວ ເປັນໄງບ້າງ ໄລຍະເວລາທີ່ເຮົາ ເປັນຊ່ວງເວລາເຮົາໃຊ້ກໍຄືມັນຈະລີດແຕ່ນ້ຳຢາງເນາະ ກໍຄືມັນຈະບໍ່ໄດ້ຊ່ວຍໃຫ້ເຮົາແບບວ່າ ເຮັດໃຫ້ຕົ້ນຢາງຂອງເຮົານີ້ມັນດີຂຶ້ນ. ຄືເວລາເຮົາໃຊ້ເນີ້ຍ ຜະລິດຕະພັນຕາມທ້ອງຕະຫຼາດທີ່ອາຍົງເຄີຍຊື້ ຄືເວລາຕອນໃຊ້ເນີ້ຍມັນກໍໂອເຄຢູ່. ແມ່ນໆ. ຄັບ ແມ່ນ ແຕ່ພໍເຮົາໃຊ້ໄປສັກໄລຍະໜຶ່ງ ການຕອບຮັບມັນເລີ່ມບໍ່ມີບັນຫາ ຕອບໂຈດຍັງໄງຄັບ? ອັນທີ່ບໍ່ຕອບໂຈດກໍຄືແບບວ່າເວລາທີ່ເຮົາຢຸດໃຊ້ ເວລາເຮົາຢຸດໃຊ້ສິນຄ້າຕົວນັ້ນກໍຄືເຮັດໃຫ້ນ້ຳຢາງມັນບໍ່ໄຫຼປົກກະຕິ ແລ້ວກໍດົນໄປແລ້ວກໍເກີດອາການທີ່ວ່ານ້ຳຢາງທີ່ມັນບໍ່ອອກເລີຍ. ໄມ່ອອກປັບ ເຮົາກໍຕ້ອງປ່ຽນຕົວໃໝ່ຫຼືຢ່າງນີ້ຫຼືເປົ່າຄັບ? ເຮົາກໍປ່ຽນ ປ່ຽນຕົວໃໝ່ ປ່ຽນໄປປ່ຽນມາ ໂດຍທີ່ວ່າຈົນຊ່ວງ 3 ປີຫຼັງນີ້ເນາະ. ຄັບ 3 ປີຫຼັງນີ້ກໍຄືເຮົາກໍເຄີຍໄດ້ຊອກຫາຊ່ຽວຊານເຂົ້າມາເບິ່ງ ເພື່ອຈະມາດູແລເນາະ ມາດູແລສວນຂອງເຮົາ. ວິຊາການ ແມ່ນລະ ແຕ່ວ່າເຂົ້າມາແລ້ວເພິ່ນກໍເຂົ້າມາໃນຊ່ວງໄລຍະໜຶ່ງ ເຂົາກໍຈ້າງເຂົ້າມາເນາະ ເຮົາກໍວ່າເຮົາມີຕົ້ນຢາງທີ່ມັນຕາຍ ແລ້ວມັນຕາຍຕິດຈັ່ງຊີ້ນະ ເຮົາແກ້ໄຂບໍ່ຕົກ ແລ້ວເຮົາຢາກໃຫ້ຂໍເພິ່ນມາຊ່ວຍແມ່ນຫຍັງຫັ້ນນະ ແລ້ວເຮົາກໍເລີຍລົມກັບເພິ່ນ ເພິ່ນກໍເຂົ້າມາ ແຕ່ວ່າເຮົາກໍຊິບໍ່ເວົ້າວ່າມັນສັງກັດໃດເນາະ ແຕ່ວ່າຫຼັງຈາກເພິ່ນເຂົ້າມາແລ້ວເພິ່ນກໍມາເບິ່ງຕົ້ນຢາງຂອງເຮົາເນາະ ເຂົາກໍເອົາສິນຄ້າຂອງເຂົາແຫຼະມາໃຫ້ເຮົາເນາະ ແລ້ວເພາະວ່າເຮົາກໍໃຫ້ເຂົາປະມານ 10 ປາຍກວ່າລ້ານເນາະ ທີ່ວ່າໃຫ້ເຂົາເຂົ້າມາເບິ່ງຫັ້ນນະ ເຂົ້າມາເບິ່ງແລ້ວຖ້າດູແລໄດ້ກໍຄືເຮົາຈະໄປດູແລໄດ້ຂອງສວນຂອງຜູ້ອື່ນ ແຕ່ວ່າເວລາຫຼັງຈາກທີ່ເຂົາເຂົ້າມາແລ້ວ ເຂົາກໍເອົາດິນເຮົາໄປເທສ ແລ້ວເຂົາແຄ່ບອກວ່າດິນເຮົາເປັນກົດ ແລ້ວກໍເລີຍໄປ ແລ້ວກໍບໍ່ມາເລີຍເນາະ ໄປໃຜໄປມັນເລີຍ. ແກ້ຍັງໄງກໍໄມ່ບອກລະ. ໄມ່ບອກແລ້ວ ຕອນນີ້ແກ້ ບໍ່ບອກແລ້ວ ນະຄັບ ເອົາອະໄລນະ ເອົາຂອງມາຂາຍໃຫ້ ແລ້ວບອກວ່າດິນເຮົາເປັນກົດນະຄັບ ແມ່ນລະ ແລ້ວກໍກັບໄປ. ແມ່ນ ແກ້ຍັງໄງໄມ່ບອກລະ. ແມ່ນ. ທີນີ້ຢ່າງນີ້ຄັບ ຄຳຖາມອາຈານໂອນະຄັບ ອາຈານໂອໄດ້ຮູ້ຈັກກັບພີ່ຍົງ ແລ້ວຍັງໄງຄັບ ໄດ້ມາແນະນຳກັນ? ກໍໄດ້ຮູ້ຈັກທີ່ນະຄອນຫຼວງວຽງຈັນ. ຄັບ. ທີນີ້ພໍເລື່ອງຂອງທຸລະກິດເສີຍໆຕອນແລກ. ຄັບ. ແຕ່ທີນີ້ພໍໄດ້ຄຸຍກັນໄປຄຸຍກັນມາ ປາກົດວ່າອາຍົງເນີ້ຍກັບປາຍິງເນີ້ຍເປັນເຈົ້າຂອງສວນຢາງພາລາທີ່ ຖ້າເປັນ 100 ກວ່າໄຮ່ອະນະຄັບ. ຄັບ. ກໍເລີຍບອກວ່າເຈີບັນຫາອະໄລໄໝນະ ທີ່ປະເທດໄທເນີ້ຍ ກໍຄືຄົນທີ່ຊາວສວນຢາງກໍມີບັນຫາຄ້າຍໆກັນ ນ້ຳຢາງໄມ່ໄຫຼ ຕາຍໜຶ້ງ ແລ້ວບັນຫາເຍີະ ກໍເລີຍແນະນຳວ່າ ເຮີ້ຍ ລອງໃຊ້ເວີແພນດູຊິ. ຄັບ. ກໍອາຍົງກັບປາຍິງລອງມາທົດລອງໃຫ້ຄົນກຣີດຢາງໄດ້ພົ່ນຊ່ວງແລກໆ ປາກົດວ່າອາຍົງບອກວ່າ ເຮີ້ຍ ໄດ້ຜົນ ແລ້ວຄົນກຣີດຢາງກໍໂທຫາບອກໃຫ້ມາດູເລີຍ. ຄັບ. ອະໄລຢ່າງເງີ້ຍ ບອກວ່າມາດູ ກໍຕອນແລກກໍ ເຮີ້ຍ ມັນຈະຂະໜາດນັ້ນເລີຍເຫຣີເນີ້ຍ ກໍໄດ້ໃຊ້ມາຢ່າງຕໍ່ເນື່ອງ ກໍເລີຍໄດ້ຜົນຈົນເຖິງວັນນີ້ຄັບ. ຖາມອາຍົງ ພໍອາຈານໂອມາແນະນຳໃຫ້ຮູ້ຈັກກັບຄູ່ຫູເວີແພນ. ໂດຍ ເຮົາເລີ່ມໃຊ້ເດືອນໄໜຄັບ? ໃຊ້ເດືອນ 8. ເດືອນ 8 ກໍຄືເດືອນສິງຫາ. ແມ່ນລະເຈົ້າ. ສິງຫາ ແລ້ວກໍໃຊ້ຕໍ່ເນື່ອງມາເຖິງປັດຈຸບັນ. ແມ່ນ. ລະຫວ່າງໃຊ້ມີຄວາມປະທັບໃຈ ຫຼືວ່າເຫັນຄວາມແຕກຕ່າງຍັງໄງບ້າງຄັບ? ລະຫວ່າງທີ່ເຮົາໃຊ້ເນາະ ກໍຄືເຮົາມີຄວາມປະທັບໃຈຫຼາຍເນາະ ຄືຕົ້ນຢາງທີ່ມັນມີອາການທີ່ວ່າຕາຍ ມັນກໍບໍ່ເຖິງວ່າຂະໜາດວ່າຕາຍ ແຕ່ວ່າມັນແບບເປືອກມັນນັ້ນ ໜ້າມັນຕາຍ ມັນແຕກອະ ແລ້ວກໍເຮັດໃຫ້ແບບໜ້າຢາງມັນຕາຍ ແລ້ວກໍມັນບໍ່ມີບ່ອນຊິກຣີດແລ້ວ ແລ້ວກໍຄົນງານຂອງເຮົາເນາະ ເຂົາເອົາມີດໄປກຣີດຫັ້ນນະ ກໍຄືມັນບໍ່ມີນ້ຳຢາງເລີຍ ແລະຕອນນີ້ກໍຄືກັບມາມີນ້ຳຢາງ ແລ້ວເຮົາກໍດີໃຈຫຼາຍເນາະ ອັນນີ້ກໍຄືຄວາມປະທັບໃຈແລກ ເຮົາກໍເລີຍຕັດສິນໃຈວ່າຊ່ວງໜຶ່ງວ່າຈະຕັດຖິ້ມ ເພາະວ່າສວນຕົວນັ້ນກໍຄືເຮົາເຄີຍກຣີດມາແລ້ວ ເຮົາກໍບໍ່ຮູ້ວ່າມັນເກີດສາເຫດຫຍັງເກີດຂຶ້ນ ແລ້ວເຮັດໃຫ້ນ້ຳຢາງເກືອບເບິດທຸກຕົ້ນນະ ເກືອບແບບຈົນຊິບໍ່ມີນ້ຳຢາງມາເລີຍນະ. ສະແດງວ່າໂຊນນັ້ນໄມ່ໄດ້ນ້ຳຢາງແລ້ວລະ. ແມ່ນແລ້ວ. ຄັບ. ເວລາເຂົາກຣີດມານີ້ 1,000 ປາຍກວ່າຕົ້ນນີ້ໄດ້ແຕ່ສອງເປົາ. ໂອ້ ນ້ອຍມາກ. ສອງຖົງ. ນ້ອຍມາກ ຖືວ່ານ້ອຍມາກ. ກໍເລີຍຕັດສິນໃຈວ່າ ຄັນຂະໜາດນີ້ແລ້ວກໍຄືບໍ່ຈຳເປັນລະ ກໍເລີຍຕ້ອງວ່າຕັດສິນໃຈວ່າຊິຕັດຖິ້ມເນາະ ເພາະວ່າມີສວນທາງຂ້າງນີ້ເນາະ ທາງຂ້າງນີ້ເພິ່ນຕັດໄປແລ້ວເນາະ ແລ້ວບັດນີ້ເຮົາກໍເລີຍວ່າຕັດສິນໃຈວ່າຈະຕັດຖິ້ມ ແລ້ວທີນີ້ເມຍລາວວ່າ ອາຈານເພິ່ນກໍເຂົ້າມາ ເພິ່ນແນະນຳໃຫ້ໃຊ້ລະ ເຮົາມາໃຊ້ກັບໂຕທີ່ມັນຕາຍຕິດຫັ້ນນະ ຕາຍໜຶ່ງລະ ໃຫ້ເຮົາເອົາລອງໄປໃຊ້ເບິ່ງວ່າມັນເປັນແນວໃດເນາະ ເຮົາກໍເອົາເຂົ້າກັບໄປໃຊ້ ເຮົາເອົາເຂົ້າໄປໃຊ້ປະມານແຕ່ເດືອນ 8 ຫັ້ນແຫຼະ ຄືອາຈານເວົ້າມາຫັ້ນແຫຼະ ແລ້ວກໍເຮົາກໍຮູ້ມາແຕ່ຕອນນັ້ນ ແລ້ວເຮົາກໍເອົາມາໃຊ້ ຈົນຮອດທຸກມື້ນີ້ກໍຄືສວນຕອນນັ້ນເຮົາບໍ່ບັກລະ. ອໍ ໄມ່ຕັດ ເຮົາບໍ່ຕັດ ເຮົາບໍ່ຕັດຖິ້ມລະ ກໍຄືຕອນນີ້ກັບມາມີນ້ຳຢາງແລ້ວເນາະ ແລ້ວກໍຊາວສວນເຂົາກໍດີໃຈ. ເມື່ອເຊົ້າກ່ອນທີ່ຈະຖ່າຍທຳເນີ້ຍ ເຮົາກໍໄດ້ໄປ ແມ່ນໆ ທົດລອງກຣີດດູ ແມ່ນໆ ມັນກໍເລີ່ມມາແລ້ວນະຄັບ ກໍໄມ່ຕ້ອງຕັດຖິ້ມລະ. ບໍ່ຕັດແລ້ວຕອນນີ້. ເວີແພນເນີ້ຍ ອາຍົງມີວິທີການໃຊ້ຍັງໄງ ສ່ວນປະສົມຢ່າງໄລບ້າງຄັບ ທີ່ມັນເຖິງໄດ້ຜົນດີຂະໜາດນີ້? ອໍ ເພາະວ່າຍົງໃຊ້ເນາະ ກໍຄືໃຊ້ສູດຄູ່ຫູມະຫັດສະຈັນໂຕນີ້ເນາະ ກໍຄືວິທີໃຊ້ກໍຄືຕົວໄຄໂຕຊານກ່ອນເນາະ ກໍຄືໃຊ້ປະສົມກັບນ້ຳຕຸກເປົ່າກ່ອນ ແລ້ວກໍເອົາໄປປະສົມ ແລ້ວກໍສັ່ນໆ ແລ້ວກໍເອົາໄປຖອກໃສ່ກັບຖັງ 20 ລິດເນາະ. ແຕ່ວ່າຂອງເຮົານີ້ ເຮົາຈະໃຊ້ຢູ່ສີ່ບ່ວງນ້ອຍເນາະ ນີ້ເນາະ ມັນຈະມີບ່ວງນ້ອຍຢູ່ນີ້ ເຮົາຈະໃຊ້ສີ່ບ່ວງນ້ອຍເນາະ ແລ້ວກໍ ແລ້ວເຮົາມາໃຊ້ສູດເວີແພນນີ້ນະ ໂຕນີ້ນະ ແມ່ນເຮົາໃຊ້ສອງບ່ວງເນາະ ເພາະວ່າຕົ້ນຢາງຂອງເຮົານະ ມັນມີອາການທີ່ວ່າເຂົາເອີ້ນວ່າຊຶມເຊື້ອ ຫຼືວ່າເປັນໂລກເນາະ ເປັນໂລກຮ້າຍແຮງ ແລ້ວກໍເປັນພວກຊຸດໂຊມຫຼາຍ ແລ້ວເຮົາກໍເລີຍໃຊ້ໂຕໄດໂຕຊານນີ້ຫຼາຍກ່ອນເນາະ. ວິທີການກໍປະມານນີ້ ແລ້ວຄຸນຍົງອະ ສີດຍັງໄງ ຊ່ວງໄຫນ ເວລາໄຫນຄັບ? ອໍ ເວລາທີ່ເຮົາສີດກໍຄືເຮົາສີດຕອນເຊົ້າກັບສີດຕອນແລງ. ຄັບ. ໂດຍເຮົາຈະສີດໂດຍທີ່ວ່າສີດຕາມລຳຕົ້ນທີ່ວ່າເຮົາກຣີດຢາງຫັ້ນ. ຄັບ. ແລ້ວກໍໂຕທີ່ບໍ່ກຣີດ ເຮົາກໍສີດຄືກັນ ແລ້ວກໍເຮົາມາສີດຕາມຮາກ. กี่วันครั้ง? ອາທິດຕໍ່ຄັ້ງໜຶ່ງ. อาทิตย์ละครั้งนะครับ ก็นี่คือความประทับใจ แล้วก็หลังจากนั้นเนี่ย หลังจากเนี้ยที่เรามีความประทับใจแล้ว ໂດຍ นะครับ เรามั่นใจแล้ว เรามีอะไรอยากจะบอกพี่น้องชาวสวน ทั้งสวนยาง หรือคนที่เขายังไม่รู้จักคู่หูเวอร์แพนเนี่ยนะครับ แล้วก็หรือคนที่รู้จักคู่หูเวอร์แพนแต่ยังสองจิตสองใจไม่กล้าใช้เนี่ย บอกเขาหน่อยครับว่าจะมีอะไรฝาก ໂອເຄ ກໍຝາກເຖິງພໍ່ແມ່ພີ່ນ້ອງຊາວລາວທຸກຄົນເນາະ ແລ້ວກໍໃຫ້ຮູ້ວ່າເນາະ ຂ້າພະເຈົ້າເອງເນາະ ກໍໄດ້ໃຊ້ແລ້ວສິນຄ້າໂຕນີ້ ຖືວ່າເຫັນແລ້ວກໍວ່າຕອບໂຈດເຫັນກັບຕາເນາະ ແລ້ວກໍມີຄວາມມູນຄວາມຈິງທຸກສິ່ງທຸກຢ່າງ ຖ້າທ່ານຢາກຮູ້ກໍຄືທ່ານຕ້ອງໄດ້ໃຊ້ເນາະ ແລ້ວກໍໄດ້ບອກອີກກັບທ່ານທຸກທ່ານທີ່ໄດ້ຮັບຊົມຢູ່ທີ່ນີ້ເນາະ ກໍຄືຖ້າທ່ານມີບັນຫາຢາງຕາຍໜຶ່ງ ຕາຍແບບວ່າຮູ້ສຶກແບບວ່າຕົ້ນຢາງທີ່ມັນອອກນ້ຳຢາງບໍ່ດີແລ້ວ ຫຼືວ່າມັນມີເຊື້ອພະຍາດຫັ້ນນະ ກໍຄືຖ້າທ່ານໃຊ້ສິນຄ້າຫຼາຍໂຕມາແລ້ວ ແລ້ວມັນບໍ່ດີຫັ້ນນະ ກໍຄືທ່ານມາໃຊ້ສິນຄ້າຂອງ WCI ຂອງເຮົາ ແລ້ວແມ່ນຊຸດເວີແພນຂອງພວກເຮົາໄດ້ເນາະ. ครับผม นี่คือความประทับใจนะครับ ของเจ้าของสวนจริງนะครับ ที่ใช้จริงนะครับ แล้วก็เริ่มต้นจากการใช้ ใช้ดีประทับใจ จนฟื้นฟูสวนที่จะต้องตัดไม่ได้ตัดนะครับ นี่คือนวัตกรรมนะครับของคู่หูมหัศจรรย์นะครับ โดยที่กรดอะมิโนพืช แล้วก็ไคโตซานนะครับ วันนี้ไคโตซานของเรานะครับ เป็นชนิดผงนะครับ เป็นเจ้าเดียวในประເທດໄທนะครับ ที่สามารถผลิตเป็นนวัตกรรมชนิดผงได้นะครับ เป็นไคโตซานโอลิโกแซ็กคาไรด์นะครับ เจ้าเดียวนะครับ เพราะฉะนั้นวันนี้ความมั่นใจอาจารย์โอได้นำพาเรามานะครับ ที่ล่องซาน ครับ นะครับ ແຂວງໄຊສົມບູນนะครับ แล้วมาเจอกับอายง แล้วอายงก็ให้ความประทับใจ อยากให้พี่น้องเกษตรกรนะครับ ได้ติดตามคลิปของบริษัทนะครับ ในเรื่องของคู่หูมหัศจรรย์ ว่าเราจะไปมหัศจรรย์ที่ไหนต่อนะครับ วันนี้เราพบกัน แล้วก็ขอบพระคุณทุกท่าน ขอบพระคุณอาจารย์โอ ขอบพระคุณคุณยงนะครับ ที่ให้เรามาเจอสวนสวยๆ อย่างนี้ ໂດຍ ຂອບໃຈ นะครับ.